ສະຫວັດດີພີ່ນ້ອງທຸກຜູ້ທຸກຄົນເນາະ. ມື້ນີ້ຕຽມຊິໄປທຳບຸນ ທຳບຸນໃນຮອບປີມື້ໜຶ່ງ. ສຳລັບມື້ນີ້ກໍເປັນມື້ງານຖວາຍຜ້າຕາມການ ຢູ່ທາງພຸ້ນ ທາງອັນບ້ານບົນສີວິໄລເນາະ ເປັນສຳນັກສົງທີ່ເພິ່ນຈັດງານຂຶ້ນ ສຳລັບງານຖວາຍຜ້າຕາມການນະຄັບ. ສຳລັບມື້ນີ້ເນາະ ກໍມີຫຼາຍໆຢ່າງທີ່ຊິນຳໄປຖວາຍເພິ່ນເນາະ ກໍມີຊອງນີ້ລະອັນດັບໜຶ່ງເນາະ ມີຊອງຫຼາຍໆຊອງ ແລ້ວກໍຊິມີຫຼາຍຢ່າງ ດຽວຊິໃຫ້ເບິ່ງເນາະ. ກໍມີນ້ຳ ມີນ້ຳແປດແພັກເນາະ ກໍມີທຽນໃຫຍ່ຄູ່ໜຶ່ງ ແລ້ວກໍມີໄຕຈີວອນ ໄຕຈີວອນມັດສະລິນຢ່າງດີເນາະ ລາຄາຊຸດລະ 3,700 ບາດ ທີ່ຊື້ມາ. ຄວາມຈິງເພິ່ນຕິດປ້າຍໄວ້ 3,800 ບາດ ລວມຜ້າໄຕນີ້ກໍເປັນເງິນ 7,400 ບາດ. ແລ້ວກໍມີອາຫານ ອາຫານຫວານຄາວເນາະ ທີ່ຕຽມໄປມື້ນີ້ ທີ່ນຳໄປຖວາຍມື້ນີ້. ອັນນີ້ແມ່ນຫຍັງນີ້? ອັນນີ້ເຂົ້າລະຊອງເນາະ ເປັນເຂົ້າລະຊອງ ບໍ່ທັນໄດ້ໃສ່ນ້ຳເທື່ອ. ອັນນີ້ຊິໄປປຸງຢູ່ວັດເນາະ ເຮັດນ້ຳຫວານຢູ່ວັດ. ອັນນີ້ເປັນຜັດໝີ່ເນາະ ຜັດໝີ່ໜຶ່ງໝໍ້ ຫວານໜຶ່ງໝໍ້. ອັນນີ້ກໍເປັນຕົ້ມຍຳກຸ້ງ ຕົ້ມຍຳກຸ້ງໃສ່ນົມເນາະ. ເປັນອາຫານທີ່ຕຽມໄປຖວາຍພະຄຸນເຈົ້າມື້ນີ້ເນາະ ຢູ່ທາງສຳນັກສົງພຸດທະວັດຈະນະເວລຸວັນ ບ້ານບົນສີວິໄລ. ຈັ່ງໃດກໍຂໍຂອບບຸນຂອບຄຸນ ແລະ ໂມທະນາບຸນໄປຫາຄຸນແມ່ຈັນທົມ ສີຜາ ທີ່ຢູ່ທາງສະວິດເຊີແລນເນາະ ທີ່ເປັນເຈົ້າພາບໃຫຍ່ໃນການທຳບຸນໃນຄັ້ງນີ້. ກະໄດ້ບຸນໄດ້ກຸສົນນຳກັນເນາະ. ພີ່ນ້ອງທ່ານໃດທີ່ມາເຫັນຄລິບນີ້ແລ້ວກະໂມທະນາສາທຸນຳກັນ ເອົາບຸນນຳກັນເດີພີ່ນ້ອງເດີ. ເອົາ ສຳລັບມື້ນີ້ກະສ່ຳນີ້ຊະກ່ອນເນາະ.